ଗୁଣ୍ଡିଚା ଝାଗି আসছে ଦେଖନ୍ତୁ ପୁରା ପାହାଡ଼ ଜାଗା ଝରଣା ପାଣି ଖସୁଛି ସେଇପଟେ ଏଟା ବ୍ରିଜଟା ଅଛି ଝୁଲା ବ୍ରିଜ କେମିତି ଲାଗୁଛି ଗୀତା ଭଲ ଲାଗୁଛି ସେ ଆମ ଲୋକ ସବୁ ଛିଡ଼ା ହେଇଛନ୍ତି ଆମେ ଆସି ଗୁଣ୍ଡିଚା ଝାଗି ଦେଖନ୍ତୁ ଜାଗା ଦେଖନ୍ତୁ ଜାଗା ପୁରା ଝରଣା ଜାଗା सबपटे पहाड़ झरना बाबूलो छाट मत छाट जोर जोर छाट जोर जोर मत ना मत छाट हाथ हाथ काट छाट पानी छाट बेरो मत मैंने हाय फ्रेंड देखो पानी